प्रणमामि दिवाकर ଇନ୍ଦ୍ର ସୁରପତି ଶ୍ରେଷ୍ଠ ବଜ୍ରହସ୍ତ ମହାବଳ ଭୈରାବତ ଗଜାରୂଢ଼ ସହସ୍ରାକ୍ଷାୟ ନମଃ। ଗ୍ରାମ ଦେବୀ ନମସ୍ତୁଭ୍ୟଂ। ନମସ୍ତେ କୁଳ ଦେବତା ଇହ ଗ୍ରାମ ସ୍ଥିତ ଦେବ ସର୍ବେ ଆଜ୍ଞା ପୂଜ୍ୟତାମ୍। ସରସ୍ୱତୀ ମହାମାୟୀ ବିଦ୍ୟେ କମଳ ରଚନୀ ବିଶ୍ୱମୂର୍ତ୍ତି ବିଶାଳାକ୍ଷୀ ବିଦ୍ୟାଂ ଦେହି ସରସ୍ୱତୀ। ଚତୁର୍ମୁଖ ତୁ ବେଦାନାଂ ଋଜୁର୍ଶ୍ୟାମ ହରିଣ ହଂସବାହନ ନମସ୍ତୁଭ୍ୟାତ୍। ଅଗ୍ନି ପ୍ରଜ୍ୱଳିतं ବନ୍ଦେ ଜାତବେଦ ହୁତାଶନଂ ସୁବର୍ଣ୍ଣମଣଂ ଧାତାରଂ ବିଶ୍ୱତମୁଖଂ ଗନ୍ଧ ପୁଷ୍ପ ଅକ୍ଷତେନ ସବୁଚରమి ସ୍ୱାହା। ତ୍ୱଂ ବ୍ରହ୍ମା ତ୍ୱଂ ତଥା ବିଷ୍ଣୁ ତ୍ୱଂ ରୁଦ୍ର ତ୍ୱଂ ପ୍ରଜାପତେ ତ୍ୱମେବ ଜଗତଂ ନାଥ ଅଗ୍ନିରୂପଂ ନମସ୍ତୁତେ। ତତ୍ସବିତୁର୍ବରେଣ୍ୟଂ ସ୍ୱାହା। ଗାୟତ୍ରୀ ଜୟ ସ୍ୱାହା। ସାବିତ୍ରୀ ସ୍ୱାହା। ସରସ୍ୱତୀ ସ୍ୱାହା। ମହାଲକ୍ଷ୍ମୀ ସ୍ୱାହା। ଗଜଲକ୍ଷ୍ମୀ ସ୍ୱାହା। ଶିବାୟ ମହାଦେଶ୍ଵରାୟ ସ୍ୱାହା। ଆଉ ଟିକେ ଘିଅ ଦେ। ବିଶ୍ୱେଶ୍ୱରାୟ ସ୍ୱାହା। ଧବଳେଶ୍ୱରାୟ ସ୍ୱାହା। ସିଦ୍ଧେଶ୍ୱରାୟ ଚନ୍ଦ୍ରେଶ୍ୱରାୟ ସ୍ୱାହା। ଓಂ କ୍ରୀଂ ଜଗନ୍ନାଥାୟ ବଳବାୟ ସୁଭଦ୍ରାୟ ସ୍ୱାହା। ବ୍ୟାଗ ରଖିବେ, ଲଗେଇଦେବେ ସେଠି। ଆପଣ ସବୁ ଜିନିଷ ଏତେ ଆଣିକି ବ୍ୟାଗରେ ସର୍ଟ ହବ, ଆପଣ ସେଠି ଥୋଇଦେବେ। ହଁ, କୋରାପୁଟରେ ସେୟା ହୁଏ। କୋରାପୁଟ ଆଡ଼େ କ'ଣ ହୁଏ? ଭୁବନେଶ୍ୱର ହେଇକି ଆସୁଛି। ଭୁବନେଶ୍ୱର ସେମିତି ହେଲାଣି। ନନା ସବୁ ଆଣିଛୁ ପୂଜା ଜିନିଷ, କେତେ ଆଣିବା କଥା ସବୁ ଆଣିକି ଆସିଛୁ ଆଉ। ଖାଲି ପଇସା ନେଇ ଆନ୍ତି ଯା ନନା ସବୁ ମାନେ ନେଇକି ଆସନ୍ତି। ସବୁ ଭୋଗରାଗ ଶାଢ଼ୀ। ହଁ, ଆଉ ଆପଣ ସେରକମ କରୁନାହାନ୍ତି? ନା, ବାଲେଶ୍ୱର ବାଟ। ବାଲେଶ୍ୱର ହେଲା ବୋଲି ନୂଆ ନିୟମ ଚାଲୁ। ନା, ବହୁତ ପଇସା ପଡୁଛି। ଆମେ ମାନେ ପଇସା ଅଳ୍ପ ଦେବୁ, ପସନ୍ଦ ହବନି। ନା ନା, ଏଇ ଯୋଉ ଉପକରଣ ପାଇଁ ସେ ବହୁତ ପଇସା ଦଉଛନ୍ତି। ସେ କିଛି ଉପକରଣ ଆଣୁନାହାନ୍ତି। ଫୁଲ 200 ନେଇଯାଉଛି। ଭୁବନେଶ୍ୱର ପଇସା ପୂଜା ପାଇଁ ଯଦି ପୂଜା କରିବାକୁ 500 ଟଙ୍କା ଦେଲେ, ସେ 5000 ଟଙ୍କା ଦେଉଛନ୍ତି। ଆଉ ସେ ଗଲା ହାଟି ଖୋଲିଲା, ହାଟି ଖୋଲିଲା, ସେ କାମ ଚାଲିଲା। ସ୍ୱାହା ବିଷ୍ଣୁତାୟ ସ୍ୱାହା ବ୍ରହ୍ମାୟ ସ୍ୱାହା ପଶ୍ଚିମାୟ ସ୍ୱାହା ବ୍ରାହ୍ମଣେ ସ୍ୱାହା ସ୍ୱାହା ଦୁର୍ଗାୟ ସ୍ୱାହା। ଓಂ ଓಂ ଧବଳାଙ୍ଗୀ ବିଦ୍ମହେ ବିଳାସାଧିମେ ତନ୍ନବାଣୀ ପ୍ରଚୋଦୟାତ୍। ସରସ୍ୱତୀଭ୍ୟାୟ ସ୍ୱାହା। ସରସ୍ୱତୀଭ୍ୟାୟ ସ୍ୱାହା। ସରସ୍ୱତୀଭ୍ୟାୟ ସ୍ୱାହା। ଭଗବତୀ ସରସ୍ୱତୀ ବନ୍ଧେୟ ସଦା ସବିତ୍ର ମଣ୍ଡଳ ମଧ୍ୟବର୍ତ୍ତୀ ନାରାୟଣ ସରସିଜା ସରିଷ ନିମିତ୍ତ ଲକ୍ଷ୍ମୀନାରାୟଣାୟ ସ୍ୱାହା। ଲକ୍ଷ୍ମୀନାରାୟଣାୟ ସ୍ୱାହା। ଟିପି ଦେଇଛୁ ନା? ଆସରେ ଜଣେ ଜଣେ ଆସୁନ ପିଟିଅ। ଆରେ ବଡ଼ ଛୋଟ ଆସୁ। ବେ ଆସୁନ ଖାଲିଆ ପୁଅ। କାଇଁ ନା? ବେ ଆସୁ, ନଡ଼ିଆ ପିଟିବୁ ଯା ନଡ଼ିଆ। ତୁ ତୁ ଯିଏ ପିଟୁ ଯିଏ ନ ପିଟୁ, ତମେ ପିଟି ଦଉନ। ନା ନା। ଛୁଆ ଯେ ନପାରିବ। ଓಂ ନମୋ ଗଣେଶ ବିଘ୍ନେଶ ଗିରିଜାନନ୍ଦ ପ୍ରଭୁ ସର୍ବବିଘ୍ନ ବିନାଶାୟ ଗଣେଶାୟ ନମୋ ନମଃ। ବଢ଼ିଆ ଛୁଆ, ବଢ଼ିଆ ଛୁଆ। ଏ ଏ ଏ ଜୋର ପିଟ, ଜୋର ପିଟ, ଆଉ ଜୋର, ଆଉ ଜୋର। ହାତ ଖୋଲ ତମେ। ଆଉ ଜୋର। ଶିଳି ପୂଜାଟା ହେଇଥିଲେ ଭଲ ହେଇଥାନ୍ତା। ହଁ, ଆଉ ଯୋଉଟେ ଏଇଟା। ହଁ। ଧର। ପିଟ, ହଁ, ଲଗା। ହଁ। ନା କରୁଥିଲି ଗୋ ଥିଲା। ସବୁ ପିଟିଦେବେ, ସବୁ ପିଟିଦେବେ ସମସ୍ତ। ମୋରଟା। ହ୍ୟାଲୋ ଜିତୁ, ଘରେ ଅଛି, ମୁଁ ଟିକେ ପଳେଇ ଆସିଛି ଅଙ୍ଗନବାଡ଼ି। ନିଅ, ଗୋଟେ ସେଇଠି ରଖିଦିଅ। ଯ ଯ, ଧର। ଲାଗ, ହଁ, ପିଟ ସେଇ ତଳେ। ପିଟ। ତଳେ ପିଟ ପିଟ, ହଁ, ଜୋରେ ଜୋରେ। ଅଣ୍ଡା ଖାଉଛନ୍ତି ଖାଲିଟା। ଅଣ୍ଡା ଦଉଛି ନାହିଁ। ହଉନି ଆଉ ଦିଦିଟା ଖାଇଲେ। ଫଟୋ ଫଟୋ ଉଠା, ଫଟୋ ପିଟିଥିଲି। ଆସିଲା ଏଇ ନା ଚାନ୍ତା। ତାର ବଡ ନଡ଼ିଆଟା ଫାଟିଗଲା ଆଉ। ହଁ। ଲାଗୁଛି ମତେ। ଡରୁ କାଇଁ ହୁଏ? ନଡ଼ିଆଟା ସାଇଜ ନଡ଼ିଆ ଧରିକି ଆସିଛି ସେ। ନନା କହୁଥିଲେ ଆଉ କିଏ ଅଛି? ଆସ। ଚାଲ, এই তোর ଫୁଟେଇଲୁଣି। ଲଗା ଜୋରେ। ତା ମୁଣ୍ଡି। ତମେ ହଉଛି ଆସ, ତାର ଖୋଲୁଛୁ ମାଇ ନିଅ, ସେ ଭୋଗରେ ପକେଇଦିଅ ପାଣି। ନିଅ। ଦୌରା ଛୁଆଟା ଜନ୍ମ କଲେ। ला, ଆର ବାତ୍ୟା ବସା, ଆର ବାତ୍ୟା ବସା। ଏ ବାପ, ଏଇଟା ଏତେ ଡରୁଆ ନା? ସୁନ୍ଦରୀ। ଯେନ ବଦ୍ଧ ବଳି ରାଜା ଦାନବେନ୍ଦ୍ର ମହାବଳ, ତେନ ତ୍ୱଂ ବିବଧାମି ଲକ୍ଷ୍ମଣ। ଗତେନ ଦୀକ୍ଷମା ପ୍ରତି ଦୀକ୍ଷାୟା ପ୍ରତି ଦକ୍ଷିଣ ଦକ୍ଷିଣା ଶ୍ରଦ୍ଧମା ପ୍ରତି ଶ୍ରଦ୍ଧୟା ସତ୍ୟମାପତେ। ଲଢି ଇଏ କାମ ସରୁ। ଉଠିଆ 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 ଉଠିଆ। ଏ ର, ତୁ ଆଣ, ଉଠେଇ ଦଉନୁ ପୁରା ଉଠିଆ। ବିଷ୍ଣୁ ରୁଦ୍ର। च भारतीं च। ତିନିଟା କରିବୁ। ବିନାୟକ ବେଦାଧ୍ୟୟନ କାଳେ ତୁ ନମସ୍କୃତ୍ୟ ପୁନଃ ପୁନଃ।